Thank you. ኢየሱስ ክርስቶስ በእንተ እለ ይነድዱ አኀዊነ ወበእንተ እለ ሀለዉ ይንብሩ እማይ በባሕር ወእመኒ በአፍላግ ወእመኒ በቀላያት ወእመኒ በፍኖት። በዘኮነ መንገደ ይገብሩ ከመ ኵሎ የአብጽሕ ውስተ መድኅን ዘኵሎ ይእኅዝ እግዚአብሔር አምላክነ። እግዚአብሔር ዘኵሎ ትእኅዝ። ንስእለከ ወናስተበቍዐከ ለእለ ነደዱ አኀዊነ ወበእንተ እለ ሀለዉ ለደቂቀ አርትዕ ኅቡረ ምስሌሆሙ ከዊነ ፍቅር ፍጡነ ይርከበነ ሣህልከ እግዚኦ። እግዚኦ። ለሰብኦሙ በፍሥሐ ወበሐሤት እንዘ ይትፌሥሑ ወያስተፌሥሑ በአሐዱ ወልድከ ዘቦቱ ለከ ምስሌሁ ወምስለ ቅዱስ መንፈስ ስብሐት ይእዜኒ ወዘልፈኒ ወለዓለመ ዓለም። ሰአሊ ለነ ማርያም፣ ሰአሊ ለነ Yeah. ሀገረ ዕዝራ ወሄኖክ። ሀገረ ዕዝራ ወሄኖክ። እሱራነ ካርታ እምገልጋ። እሱራነ ከብካብ እምገልጋ። ይስድድዋ በጊዜ ወጠኑ። ይስድድዋ በጊዜ ወጠኑ። በጊዜ ወጠኑ። ዕርገተ ኤልያስ አየር እስመ ጐንደዮሙ ንትጋ። ዕርገተ ኤልያስ። ዕርገተ ኤልያስ። እስመ ወመርድእኒ ተከፍለ ከመ ኢይኅድጋ። ወቶማስኒ ተከፍለ ከመ ኢይኅድጋ። ገጸ ሐብል መዋዕሌ መስቀል። ገጸ ሐብል መዋዕሌ መዘጋ። Thank you. Thank you. Thank you. ገጸ ዓለም ወአርኢ ትዕለሚሃ። እምኀበ ሂሩት ርቱዕከ ይርከበነ ሣህልከ እግዚኦ። ትበል ኵልነ ወበእንተ ኵሎሙ እለ ይጼውዑከ ግበር ዜነ በከመ ምሕረትከ ወሴሲ ለነ በመለኮተ ትምህርት ወመለኮት እምኀቤከ በአብ ወወልድ ዘቦቱ ለከ ወስብሐት ይእዜኒ ወዘልፈኒ ወለዓለመ ዓለም። ስብሐቲሁ ለብሰ። ስብሐቲሁ ለብሰ። ሃሌሉያ፣ ሃሌሉያ። ሃሌሉያ፣ ለብሰ። ለብሰ። እግዚአብሔር። እግዚአብሔር። ኃይሎ ወቀነተ። ኃይሎ ወቀነተ። ሃሌሉያ፣ ሃሌሉያ። ሃሌሉያ። መቃብር ወዕፀያት። ዮሐንስ። ንበል ኵልነ። እግዚኦ። ስምዐኒ። በአማን ስምዐኒ። መንግሥተ ምድር ተሠጥቁ በዲበ ምድር። አዳም ወሔዋን። ትዕይንተ ገነት። ትዕይንተ ገነት ዘአዳም ዘአዳም። ይትባረክ እግዚአብሔር። አምላከ አበዊነ።